ခိုင်ပြည် ရွေးကောက်ပွဲက ပုံစံသစ် ဖန်တီးပလိုက်ဖို့ မဟုတ်လို့ လေ့လာသူတိက ရှုမြင်ကေပါရေ။ ARSA ကြောင့် မောင်တောခရိုင်မှာ ဒေသခံတိ ထိတ်လန့် သေဆုံးနီရပါရေ။ AA ထိန်းချုပ်နယ်မြေတိကို ထိုးဖောက်ဖို့ စစ်ကော်မရှင် ဆက်ပိုင် ကြိုးပမ်းနီရတယ် ဆိုစွာ အကြောင်းကိုလည်း တင်ဆက်ပေးလိုက်ဖို့ ဖြစ်ပါရေ။ 2025 ဒီဇင်ဘာ 28 မှာ ရွေးကောက်ပွဲ အပိုင်း 1 ကို မြို့နယ် 102 ခုမှာ ဦးစွာကျင်းပဖို့ စစ်ကော်မရှင်က ကြေညာထားပြီးကေ ယင်းအထဲက ရခိုင်ပြည်ထဲမှာ စစ်တွေ၊ ကျောက်ဖြူ၊ မာန်အောင် မြို့နယ် သုံးခုလည်း ပါဝင်ပါရေ။ စစ်ကော်မရှင် ရွေးကောက်ပွဲကို ဦးဘရှင် ဦးဆောင်ရေ ရခိုင်တိုင်းရင်းသားပါတီ၊ ဒေါက်တာအေးမောင် ဦးဆောင်ရေ ရခိုင်ဦးဆောင်ပါတီ၊ ဦးအေးကြိုင် ဦးဆောင်ရေ ရခိုင်ပြည်နယ် အမျိုးသားအင်အားစုပါတီ၊ ဦးစိန်လှကျော် ဦးဆောင်ရေ ခမီအမျိုးသား ဖွံ့ဖြိုးတိုးတက်ရေးပါတီ နှင့် မြိုတိုင်းရင်းသား ဖွံ့ဖြိုးရေးပါတီတို့ ဝင်ရောက်ယှဉ်ပြိုင်ခွင့် ရရှိထားစွာပါ။ ရွေးကောက်ပွဲကော်မရှင် UEC ထုတ်ပြန်ချက်အရ ရခိုင်မှာ ပြည်သူ့လွှတ်တော် မဲဆန္ဒနယ် 17 နေရာ၊ အမျိုးသားလွှတ်တော် 12 နေရာ၊ ပြည်နယ်လွှတ်တော် 34 နေရာ၊ ရှမ်းတိုင်းရင်းသားရေးရာဝန်ကြီး တစ်နေရာ သတ်မှတ်ထားပါရေ။ ယကလည်းသင့် AA ဘက်မှာ ဆုံးရှုံးထားရေ ရခိုင်က မြို့နယ် 10 ခုမှာ ရွေးကောက်ပွဲ မလုပ်နိုင်လို့ ကြေညာထားစွာကြောင့် စစ်တွေ၊ ကျောက်ဖြူနှင့် မာန်အောင် သုံးမြို့နယ်မှာ ရွေးကောက်ပွဲ အပိုင်း 1 ကို ကျင်းပဖို့ စစ်ကော်မရှင်က စီစဉ်ထားစွာလည်း ဖြစ်ပါရေ။ အကယ်၍ ရွေးကောက်ပွဲ ဖြစ်ခဲ့ကေတောင်မှ ရခိုင်ပြည်လွှတ်တော်ဟာ မည်သည့်ပုံစံမှ ပေါ်လာဖို့မဟုတ်။ မိုင်းမှာ အဆိုးဝါးဆုံး လွှတ်တော်တစ်ခု ဖြစ်လာဖို့လို့ ပြောချင်တယ်။ ဒီသူတို့ဒီမှာတော့ ဇာခေါ်ဖို့လေ လူသားတစ်ယောက်ရဲ့ ကျင့်ဝတ်သိက္ခာပိုင်းဆိုင်ရာရဲ့ ကိုယ်ကျင့်တရားတွေ အားလုံး ပျက်ပြယ်နေတဲ့ဟာလေ။ ကိုယ်ရာထူးရခဲ့ပြီးတော့ ကိုယ်အခွင့်အရေးရခဲ့ပြီးတော့ဆိုတဲ့ မျက်နှာပြောင်တိုက်ပြီး တက်နေတာပေါ့ပါ။ သို့သော်လည်း ပုံပေါ်လာဖို့တော့ မဟုတ်ပါ။ လက်ရှိ စစ်တွေ၊ ကျောက်ဖြူ၊ မာန်အောင် မြို့နယ်တိမှာ ရွေးကောက်ပွဲ ဝင်ပြိုင်ဖို့ ကိုယ်စားလှယ်လောင်းတိစွာ စစ်ဘေးရှောင်တိကို ဆီ၊ ဆန်ရိက္ခာတိ လှူပြီးစွာ ရွေးကောက်ပွဲအကြောင်း ရှင်းပြစွာတိနှင့် တခြား မဲဆွယ်စည်းရုံးစွာတိ လုပ်ဆောင်နီပါရေ။ ပြီးခဲ့ရေ အောက်တိုဘာလကုန်ပိုင်းကဆိုကေ RNP ပါတီဥက္ကဋ္ဌ ဦးဘရှင်က စစ်တွေမြို့က ဘုန်းကြီးကျောင်းတိမှာ ခိုလှုံနီကတ်ရေ သက်ကြီးရွယ်အိုတိနှင့် စစ်ဘေးရှောင်တိကို စားနပ်ရိက္ခာတိ ထောက်ပံ့မနာ မဲဆွယ်နီပါရေ။ ယင်းအပြင် AFP ပါတီဥက္ကဋ္ဌ ဒေါက်တာအေးမောင်ကလည်း ရခိုင်ပြည်သူတိ ခံစားနီကေရရေ စားဝတ်နေရေး ပြဿနာတိကို ဖြေရှင်းပေးဖို့ဆိုပြီးကေ ကတိကဝတ်ပြုပနာ မဲဆွယ်နီစွာပါ။ မဲဆွယ်စည်းရုံးရေး လုပ်စွာက ကြားကေ ထင်ထင်ရှားရှား မတွေ့ရပါ။ ရခိုင်ပြည်ထဲမှာ မြို့များစုကို AA က သိမ်းပိုက်ထားရေ ကျန်တဲ့ ပါတီတိကလည်းတော့ စစ်ကောင်စီ ထိန်းချုပ်ထားရေ မြို့တိက ရသလောက် မဲဆွယ်ကဖို့ နည်းပါယာ။ ယကလည်း ပြည်သူတိ အနေနဲ့က ကြားကေ အခုပိုင် ငတ်မွတ်ခေါင်းပါးနီရေ ကာလ အကျပ်အတည်းကာလတိမှာ ဝင်ပြီးတော့ ဇာကို အလေးနက်ထားနီကေပါဖို့လေ စိတ်မဝင်စားပါ။ အခြားတစ်ဖက်မှာလည်း စစ်တွေ၊ ကျောက်ဖြူတို့မှာ နှစ်ဖက်တိုက်ပွဲတိ ရှိနီစွာကြောင့် ရွေးကောက်ပွဲကာလမှာ တိုက်ပွဲတိ ပြင်းထန်လာနိုင်ရေလို့ သုံးသပ်နီကေပါရေ။ လက်ရှိ စစ်ကော်မရှင်စွာ ရွေးကောက်ပွဲ နီးလာစွာနှင့်အမျှ စစ်တွေမြို့နယ်မှာ စစ်အင်အားဖြည့်တင်းစွာ လုံခြုံရေး တိုးမြှင့်ချထားပနာ ပေါက်တော၊ ပုဏ္ဏားကျွန်း၊ ရသေ့တောင်၊ ကျောက်ဖြူ၊ မင်းပြား စရေ ရခိုင်က မြို့နယ်တိမှာ လေကြောင်းတိုက်ခိုက်မှုတိ အရှိန်မြှင့် လုပ်ဆောင်လာနီစွာလည်း ဖြစ်ပါရေ။ ရှမ်းမြောက်ဒေသမှာ တအာင်းတပ် TNLA နှင့် အပစ်ရပ်လိုက်ပြီးနောက်ပိုင်း ရခိုင်မှာ စစ်ကော်မရှင်က ဒရုန်း လေကြောင်းတိုက်ခိုက်မှုတိ အရှိန်မြှင့် လုပ်ဆောင်လာနေပြီးကေ အရပ်သား ထိခိုက်သေဆုံးမှု မြင့်တက်လာနေပါရေ။ DMG က ကောက်ယူထားရေ အချက်အလက်တိအရ အောက်တိုဘာ 29 ရက်နေ့ကနေ နိုဝင်ဘာ 8 ရက်နေ့အထိ ရခိုင်မှာ စစ်ကော်မရှင်ရဲ့ ဝေဟင်တိုက်ခိုက်မှု 10 ကြိမ်လောက် ရှိလာပြီးကေ ယင်းတိုက်ခိုက်မှုတိအတွင်း အရပ်သား သေဆုံးရေလူ 20 နှင့် ဒဏ်ရာရရှိသူ 60 အထိ ရှိနေပါရေ။ ကျောက်ဖြူ၊ ရသေ့တောင်၊ ပုဏ္ဏားကျွန်း၊ မင်းပြားမြို့နယ်တိမှာ စစ်ကော်မရှင်က လေကြောင်း ဒရုန်းတိုက်ခိုက်မှုတိ ပြုလုပ်ခဲ့ဟာ ဖြစ်ပြီးကေ လေကြောင်းတိုက်ခိုက်မှုတိထဲက ပုဏ္ဏားကျွန်းမြို့နယ်မှာ အများဆုံး ဖြစ်ပနာ ထိခိုက်သေဆုံးရေလူ 30 လောက် ရှိပါရေ။ စစ်ကော်မရှင်ရဲ့ လေကြောင်းတိုက်ခိုက်မှုတိဟာ အရပ်သားနေထိုင်ရာ နေရာတိကို အဓိက ပစ်မှတ်ထားလာမှုနှင့်အတူ အစုလိုက်အပြုံလိုက် ထိခိုက်သေဆုံးမှုတိလည်း ရှိနေရေအတွက် ပြည်သူတိက စိုးရိမ်ကြောက်လန့်နေရကေပါရေ။ စစ်ကော်မရှင်က ရခိုင်က မြို့နယ်တိကို လေကြောင်းတိုက်ခိုက်မှု အရှိန်မြှင့်ပြီးကေ နေ့စဉ်ရက်ဆက် ပြုလုပ်နေရေအတွက် ဒေသခံတိအနေနဲ့ လေကြောင်းအန္တရာယ်ကို ပိုလို့ သတိထားကြဖို့ အာရက္ခတပ်တော်က တိုက်တွန်းထားပါရေ။ လက်ရှိ စစ်ကော်မရှင်နှင့် အာရက္ခတပ်တော်တို့ကြား တိုက်ပွဲတိဟာ ကျောက်ဖြူမြို့နယ်မှာ ပြင်းထန်နေပနာ ရခိုင်အစပ် တိုင်းသုံးခုမှာလည်း စစ်ကော်မရှင်ရဲ့ ထိုးစစ်နှင့်အတူ နှစ်ဖက်တိုက်ပွဲတိ ရှိနေဟာလည်း ဖြစ်ပါရေ။ စစ်တွေမြို့နယ်မှာ စစ်တွေ-ပုဏ္ဏားကျွန်း နယ်စပ်မှာ နှစ်ဖက် စစ်ရေးတင်းမာနေပြီးကေ အပြန်အလှန် လက်နက်ကြီး ပစ်ခတ်မှုတိ ရှိနေပြီးကေ စစ်ကော်မရှင်က ပုဏ္ဏားကျွန်း၊ ပေါက်တော၊ ရသေ့တောင်မြို့နယ်တိကို လက်နက်ကြီး၊ ဒရုန်း၊ လေကြောင်းတိုက်ခိုက်မှုတိ ဆက်တိုက်ဆိုရေပိုင် ပြုလုပ်နေဟာလည်း ဖြစ်ပါရေ။ ရှမ်းမြောက်ဒေသမှာ တိုက်ပွဲတိ မရှိရာ ဖြစ်တဲ့အတွက် စစ်ကော်မရှင်ဟာ အာရက္ခတပ်တော် ထိန်းချုပ်နယ်မြေတိကို ထိုးစစ်အရှိန်မြှင့် တိုက်ခိုက်လာနိုင်ပြီးကေ လေကြောင်းတိုက်ခိုက်မှုတိလည်း ပိုမိုတိုးမြှင့် လုပ်ဆောင်လာနိုင်ရေလို့ အကဲခတ်သူတိက သုံးသပ်နေကေပါရေ။ မွတ်စလင်လက်နက်ကိုင်အဖွဲ့ ARSA ကြောင့် မောင်တောခရိုင်အတွင်းမှာ ဒေသခံတိ ထိတ်လန့်သေဆုံးမှုတိ ရှိနေရေအတွက် နယ်စပ်ဒေသလုံခြုံရေးကို အထူးအလေးထားဆောင်ရွက်ဖို့ ဒေသခံတိက လိုလားနေကေပါရေ။ ပြီးခဲ့ရေ နိုဝင်ဘာ 7 ရက်နေ့က မောင်တောမြို့နယ် ငွေတောင်ရွာက အသက် 36 နှစ်အရွယ် ဦးရွှေသိန်းရေ မေယုတောင်ခြေရင်းမှာ နွားကျောင်းနေခါ ARSA အဖွဲ့၏ ဖမ်းဆီးသတ်ဖြတ်စွာကို ခံခဲ့ရရေလို့ ဒေသခံတိက ပြောပါရေ။ မောင်တောခရိုင်မှာ မွတ်စလင်လက်နက်ကိုင်အဖွဲ့ ARSA က အရပ်သားတိကို ဖမ်းဆီးသတ်ဖြတ်စွာတိ မကြာခဏ ပြုလုပ်နီမနာ ပြီးခဲ့ရေ အောက်တိုဘာ 24 ရက်ကလည်း မေယုတောင်ခြေရင်းမှာ နွားကျောင်းနီရေ ကုန်းလျှောက်ရွာသား သုံးယောက်ကို ဖမ်းဆီးခပနာ နိုဝင်ဘာ 9 ရက်အထိ ပြန်လွတ်လာစွာ မရှိသေးလို့ ဒေသခံတိက ပြောပါရေ။ ပြီးခဲ့ရေ အောက်တိုဘာ 22 ရက်ကလည်း ရသေ့တောင်မြို့နယ် ဇီတမန်ရွာက မောင်တောမြို့နယ် ကျောက်ပန်းတူရွာကို ထွက်လာရေ ခရီးသည်ကားတစ်စီးကို ARSA အဖွဲ့က ခြုံခိုတိုက်ခိုက်ခစွာကြောင့် အမျိုးသမီး နှစ်ယောက် သေပနာ အမျိုးသား နှစ်ယောက် ဒဏ်ရာရရှိခပါရေ။ မွတ်စလင်လက်နက်ကိုင်အဖွဲ့တိရေ ဘင်္ဂလားဒေ့ရှ်နယ်စပ်ကတဆင့် မောင်တောခရိုင်အတွင်းကို စိမ့်ဝင်လှုပ်ရှားနီစွာကြောင့် ဒေသခံတိမှာ လုံခြုံရေးအန္တရာယ် ခြိမ်းခြောက်ခံနေကြရပါရေ။ လက်ရှိ မွတ်စလင်လက်နက်ကိုင်အဖွဲ့တိ အန္တရာယ်ကြောင့် မောင်တောမြို့နယ်က ကျေးရွာပေါင်း ကိုးရွာခန့်မှာ ဘေးလွတ်ရာကို တိမ်းရှောင်နေကြရပါရေ။ DMG က ကောက်ယူထားရေ စာရင်းအရ ရခိုင်ပြည် ဘူးသီးတောင် မောင်တောဒေသမှာ 2025 ခုနှစ် မေလကနေ နိုဝင်ဘာလ 8 ရက်နေ့အထိ မွတ်စလင်လက်နက်ကိုင်အဖွဲ့ ARSA ၏ ခြုံခိုတိုက်ခိုက်သတ်ဖြတ်မှုတိကြောင့် အရပ်သား 41 ယောက် သေဆုံးပြီးသားကေ ဒဏ်ရာရရေလူ 17 ယောက်ထိ ရှိနေပါရေ။ လက်ရှိ မောင်တောခရိုင်အတွင်း လှုပ်ရှားနေရေ မွတ်စလင်လက်နက်ကိုင်အဖွဲ့တိကို အာရက္ခတပ်တော်က လိုက်လံရှင်းလင်းနေပြီးကေ ဒေသခံတိအနေနဲ့ လာလာလှုပ်ရှားမှုတိကို အထူးသတိပြုကြဖို့ AA က သတိပေးထားပါရေ ။ ဆောင်းရာသီကာလ ရောက်ရှိလာပြန် ဖြစ်တဲ့အတွက် ရခိုင်ပြည်အတွင်း နေရပ်စွန့်ခွာ ထွက်ပြေးနေကြတဲ့ စစ်ဘေးရှောင်တွေမှာ အအေးဒဏ်ကို ကာကွယ်ဖို့ အနွေးထည်နဲ့ ပုဆိုးတွေ မရှိတဲ့အတွက် စိုးရိမ်နေကြပါတယ်။ ပုဏ္ဏားကျွန်း၊ ကျောက်တော်၊ ရသေ့တောင်၊ သံတွဲ၊ ဂွ စတဲ့ မြို့နယ်တွေက စစ်ဘေးရှောင်အများစုမှာ တောတောင်အနီး လေကောင်းပြင်တွေမှာ ယာယီတဲထိုး နေထိုင်နေကြရစွာ ဖြစ်ပါတယ်။ စစ်ဘေးတိမ်းရှောင်လာစဉ်က အဝတ်တစ်ထည်ကိုယ်တစ်ခုသာ ပါလာတဲ့အပြင် စားဝတ်နေရေးအတွက်လည်း လုံးပမ်းနေရစွာကြောင့် ဆောင်းရာသီကို ဖြတ်ကျော်ဖို့အတွက် အနွေးထည်တိစွာ အလုံအလောက် မရှိခဲ့စွာ ဖြစ်ပါတယ်။ ကျောက်တော်မြို့နယ်မှာရှိတဲ့ ကံကြီးချောင်း စစ်ဘေးရှောင်စခန်းမှာ နေထိုင်ခဲ့တဲ့ စစ်ဘေးရှောင်တွေမှာ နွေ၊ မိုး၊ ဆောင်း သုံးရာသီစလုံး သမင်တလင်းပေါ်မှာ ကတ်ထူပြားနဲ့ တာပေါ်လင်စတိ ခေါင်းပနာ နေထိုင်အိပ်စက်နေကြရစွာ ဖြစ်ပါတယ်။ ယင်းကြောင့် ဆောင်းတွင်းကာလရောက်တိုင်း အအေးဒဏ်ကြောင့် သက်ကြီးရွယ်အိုတိနဲ့ အရှည်တိမှာ ကျန်းမာရေးပြဿနာတိ ခံစားနေကြရတယ်လို့ စစ်ဘေးရှောင်တွေက ပြောပါတယ်။ လက်ရှိ ရခိုင်ဒေသအတွင်း အနွေးထည်နဲ့ ပုဆိုးဈေးနှုန်းတိမှာ အရင်ကထက် အဆမတန် မြင့်တက်နေမနာ ပုဆိုးတစ်ထည်ကို အနိမ့်ဆုံးဈေး 3000 ကနေ အမြင့်ဆုံးဈေး 1 သိန်းအထိ ရှိနေပါတယ်။ စစ်ဘေးရှောင်တိမှာ အကူအညီထောက်ပံ့မှု နည်းပါးတဲ့အပြင် အလုပ်အကိုင် ရှားပါးမှုနဲ့ ကုန်ဈေးနှုန်းဒဏ်ကြောင့် ဝယ်ယူအသုံးပြုဖို့ မတတ်နိုင်တဲ့အတွက် အရေးပေါ်အကူအညီတိ လိုအပ်နေခဲ့စွာ ဖြစ်ပါတယ်။ လက်ရှိ ရခိုင်ဒေသကို စစ်ကော်မရှင်က လေကြောင်းတိုက်ခိုက်မှု အရှိန်မြှင့် လုပ်လာနေစွာကြောင့် စစ်ဘေးရှောင်တိမှာ တစ်နေရာကနေ တစ်နေရာကို ထပ်မံစစ်ဘေးရှောင်နေရပနာ နေထိုင်စားသောက်ရေး ပြဿနာနဲ့ ရင်ဆိုင်နေကြရစွာ ဖြစ်ပါတယ်။ လက်ရှိ ရခိုင်မှာ စစ်ဘေးရှောင်ဦးရေ 6 သိန်းနီးပါးအထိ ရှိပြီးကေ ကုန်ဈေးနှုန်းမြင့်တက်မှု၊ ငတ်မွတ်မှုဒဏ်တိအပြင် စစ်ကော်မရှင်ရဲ့ လေကြောင်း လက်နက်ကြီးရန် ခြိမ်းခြောက်ခံရမှုကြားက စိတ်ပိုင်းဆိုင်ရာ၊ ရုပ်ပိုင်းဆိုင်ရာ ထိခိုက်မှုတွေနဲ့ ရင်ဆိုင်ဖြတ်သန်းနေကြရစွာလည်း ဖြစ်ပါတယ် ။ ရခိုင်က မြို့နယ် 14 ခုအထိ လွတ်လပ်ထားရရေ စစ်ကော်မရှင်စွာ လက်ကျန်မြို့တိကို ကာကွယ်ဖို့နဲ့ ဆုံးရှုံးမြို့တိကို ပြန်လည်ထိန်းချုပ်နိုင်ရေး တန်ပြန်ထိုးစစ်အစီအစဉ်တိကို ပြင်ဆင်နေရေလို့ ဒေသခံတိနဲ့ စစ်ရေးအကဲခတ်ရေလူတိက ပြောခဲ့ပါရေ။ စစ်ကော်မရှင်စွာ ရခိုင်က လက်ကျန်မြို့တိဖြစ်တဲ့ စစ်တွေ၊ ကျောက်ဖြူ၊ မာန်အောင်မြို့တိမှာ ရေကြောင်းကို အသုံးပြုပနာ လိုအပ်တဲ့ လက်နက်ခဲယမ်းတိနဲ့ စစ်ကူတပ်ဖွဲ့ဝင်တိကို အတားအဆီးမရှိ ဖြည့်တင်းနေရေလို့ သိရပါရေ။ ယင်းပရာ ပြည်မဘက်ကတဆင့် ဂွ၊ ငသိုက်ချောင်း၊ အမ်း၊ ပဒန်းနဲ့ တောင်ကုတ်-ပန်းတော ကုန်းတွင်းလမ်းကြောင်း အပါအဝင် ကြည်း၊ ရေ၊ လေ အင်အားသုံး တန်ပြန်တိုက်ခိုက်မှုတိ ပြုလုပ်ဖို့ စစ်ကော်မရှင်က ရည်ရွယ်ထားရေလို့ စစ်ရေးလေ့လာသူတိက သုံးသပ်နေကြပါရေ ။ စစ်တပ်ကလည်း ကြီးကြီးမားမားဆိုလို့ ဦးတည်ရန်သူက AA ကိုပဲ သူတို့စိတ်ဝင်စားနေတဲ့အချိန်၊ ပြီးရင် ကျွန်တော်တို့ ရေတပ်ကော လေတပ်မှာလည်း သယ်ယူပို့ဆောင်ရေးလေယာဉ်တွေကို တပ်တော်အလျင်အမြန် ဝင်ထားတာရှိတယ်။ အဲ့တော့ စစ်တပ်ကတော့ အဓိကလိုချင်တဲ့ target ကတော့ ရခိုင်တောင်ပိုင်းပဲ။ ကျောက်ဖြူမြို့ကတဆင့် ရမ်းဗြဲမြို့ကို ပြန်လည်ထိုးစစ်ဆင်ပနာ ရခိုင်တောင်ပိုင်းဖြစ်တဲ့ အမ်း၊ တောင်ကုတ်နဲ့ သံတွဲကို ဦးတည်တဲ့ စစ်ရေးတိ စစ်ကော်မရှင်က ပြုလုပ်လာနိုင်ခြေ ရှိရေလို့လည်း စစ်ရေးအကဲခတ်ရေလူတိက ဆိုပါရေ။ ကျောက်ဖြူမြို့နယ်စွာ တရုတ်စီမံကိန်းတိ ရှိရေအတွက်ကြောင့် စစ်ကော်မရှင်အတွက် စီးပွားရေးနဲ့ ဂုဏ်သိက္ခာပိုင်းအရ အရေးပါရေနေရာ ဖြစ်ပြီးကေ လက်ရှိ ကျောက်ဖြူတိုက်ပွဲမှာ AA ဘက်က နောက်ဆုတ်ပေးထားရပနာ စစ်ကော်မရှင်က မြို့နဲ့ 14 မိုင်ခန့်အထိ ရွှေ့တိုးလာနေရေလို့ သိရပါရေ။ အခြားတစ်ဖက်မှာ စစ်ကော်မရှင်စွာ စစ်တွေမြို့ကတဆင့် ပုဏ္ဏားကျွန်းကို တန်ပြန်ထိုးစစ်ပြုလုပ်ဖို့ သူတို့တိ ဖျက်ထားရေ မန်းချောင်း တံတားကို ပြင်ဆင်နေပြီးကေ လက်နက်ကြီး၊ လေကြောင်းပစ်ကူတိနဲ့ တရွေ့ရွေ့ ရွှေ့တိုးလာဖို့ ပုံမြင်ရရေလို့လည်း ပုဏ္ဏားကျွန်းဒေသခံတိက ခန့်မှန်းခဲ့ပါရေ။ လက်ရှိ စစ်တွေမြို့နယ် ပတ်လည်မှာ ရှိရေ ပုဏ္ဏားကျွန်း၊ ရသေ့တောင်၊ ပေါက်တောမြို့နယ်တိကို နေ့စဉ်ရက်ဆက် လေကြောင်းတိုက်ခိုက်မှုတိ ရှိနေစွာရေ မြေပြင်ထိုးစစ်ပြုလုပ်ဖို့အတွက် ခြိမ်းခြောက်ထားစွာ ဖြစ်နေရေလို့လည်း စစ်ရေးအကဲခတ်ရေလူတိက ရှုမြင်ခဲ့ပါရေ။ ရေပြင်မှာလည်း စစ်ကော်မရှင်စွာ မောင်တောမြို့နယ်နဲ့ သံတွဲမြို့နယ်ကတဆင့် ကမ်းကပ်တိုက်ပွဲလုပ်ဖို့ ရေတပ်သင်္ဘောတိ အရင်ကထက် လှည့်လည်လာလာနေစွာကို မြင်တွေ့ရရေလို့လည်း AA နဲ့ နီးစပ်ရေလူတိက ပြောပါရေ။ စစ်ကော်မရှင်၏ တန်ပြန်ထိုးစစ်အစီအစဉ်မှာ အားသာချက်တိ ဟိနေကလေ့ AA က ကုန်းတွင်းပိုင်း ဆက်သွယ်မှုတိကို ထိန်းချုပ်ထားရေအတွက်ကြောင့် စစ်ကော်မရှင်အနေနန့် ရိက္ခာနန့် အင်အားဖြည့်တင်းမှု ပြဿနာတိကြောင့် အောင်ပွဲရဟိန်းဖို့ ခက်ခဲမှုတိ ဟိနေရေလို့လည်း သုံးသပ်နေကေပါရေ။ သူတို့ ထိုးစစ်ဆင်တာက ဆင်လို့ရပေမဲ့ လွယ်လွယ်ကူကူနဲ့တော့ သိမ်းနိုင်မယ်လို့တော့ မထင်ဘူးဗျာ။ ဘာဖြစ်လို့လဲဆိုတော့ အာရက္ခတပ်တော်ဘက်ကလည်း မြေပြင်ကို စိုးမိုးထားတယ်။ အဲ့မှာ တပ်အင်အားတွေ အများကြီး ချထားတာ ရှိကောင်းရှိပါမယ်။ AA စွာ ခုခံကာကွယ်ဖို့ အသင့်ဟိနေမှုအပါအဝင် လက်ဟိမှာ စစ်သည်အင်အား ဒေသခံလူထု၏ ထောက်ခံမှုနန့် စစ်ရေးအတွေ့အကြုံတိအရ အသာစီး ရနေရေအတွက်ကြောင့် စစ်ကော်မရှင်၏ ထိုးစစ်ကို ချေဖျက်နိုင်ဖို့လို့လည်း သုံးသပ်မှုတိ ဟိနေကေပါရေ။ လက်ဟိ စစ်ကော်မရှင်စွာ AA ထိန်းချုပ်ဒေသက စစ်ဘေးရှောင်နန့် အရပ်သားတိ နေထိုင်ရာ ကျေးရွာ စာသင်ကျောင်း စစ်ဘေးရှောင်စခန်းတိကို လက်နက်ကြီး လေကြောင်း တိုက်ခိုက်မှုတိ ပြင်းပြင်းထန်ထန် ပြုလုပ်နေရေအတွက်ကြောင့် အရပ်သား ထိခိုက်သေဆုံးမှု အရေအတွက် တိုးလာနေစွာလည်း ဖြစ်ပါရေ။